གང་ཡ་ནི་གང་མིང་བརྗོད་པའི་དང་པོ་རུ་གང་མིང་བརྗོད་པའི་དང་པོ་ཁེ་ན་ང་ཏི་དང་པོ་ལ་ནི་གཉིས་པ་སྦྱར་ཅང་དང་པོ་ཡ་ནི་ང་ཏང་རྗེས་འཇུག་ཞུགས་པས་ན་དང་པོ་ཅོ་ནོག་ད་ག་ནོག་ལ། ག་བ་ཁེ་ན་ང་ཏི་གཉིས་པ་སྦྱར་གཉིས་པ་ཡ་ནི་ང་། ག་ག་བའི་ཁ་ཁེ་ན་གཉིས་པ་ངའོ་སྦྱར་ན་ཅིག་པོ་ད་གང་ཟེར་ཏེ་འགྲུབ་པ་ནོག་ཟེར་ནོག། སྤྱི་ལ་ཁྱབ་པའི་ཉིད་དུ་ལྟོས་ཁེ་ན་ཚང་མ་སྤྱི་ཡ་ནི་ཚང་མ་ཁྱབ་ཅེས་ས་ལ་དེ་གང་པོ་ཁེ་ན་ང་ཏང་ཅ་ལག་ཅི་ཞང་ཁྱབ་ཅེས་ཚང་མ་ང་ཏང་ཁྱབ་པ་ནོག། དེ་ཙོགས་ཤིག་ཁེ་ན་དེ་གང་ཟེར་ར་ནོག་ཟེར་ཏེ་ནོག། དཔེར་ན། གང་ཞིག་དང་ཡ་ནི་གང་ཞིག་དང་གང་དག་གང་གང་བྱེད་གང་བྱེད་དེ་ན་ཡང་ང་ཏང་ཅི་ན་ཅི་ཅོ་ཟེར་དང་ཁ་ལ་ཅི་ཅོ་ཡ་ནི་གང་པོ་ཚང་མ་ཁྱབ་སོང་། ཅི་ཅོ་ཅི་ན་ང་ཏང་པ་ཏ་མེད་དང་གང་བྱེད་ཟེར་པ་ཀ་བོ་ཅོ་ཟེར་ན་ཁེ་ན་ཚང་མ་ཁྱབ་ཅེས་འོ་ཙོགས་ཤིག་ཁེ་ན་ང་ཏི་གང་ཟེར་ནོག། ད་ནི་ང་ཏི་སྤྱི་ལ་གང་པོ་ཁེ་ན་ང་ཏི་སྤྱི་ཁྱབ་པ་ལ་ད་སྤྱི་ཁོ་རང་ཁེ་ན་ང་ཏང་བཞི་ཡོད་ཀྱག་ལ། སྤྱི་ཡ་ནི་སྤྱི་ཟེར་ན་ཚང་མ་ཁྱབ་ཅེས་ཚང་མ་ཁྱབ་ཅེས་ང་ཏང་ཙམ་ཡོད་ཀྱག་ཟེར་ན་བཞི་ཡོད་ཀྱག། དེ་ཅི་ཅི་ནོག་ཟེར་ན་གང་ཅི་ཇི་སུ། དེ་ཁེ་ན་བཞི་སྤྱི་བའི་ཁེ་ན་ཕྲད་པོ་ཙོགས་པ་སྤྱི་འཇུག་ཡུལ་ཁེ་ན་ང་ཏང་བཞི་ཡོད་ཀྱག། ད་ཁེ་ན་གང་ཅི་ཇི་སུ། ད་ང་ཏི་ཅི་ཅི་ནོག་ཇི་ཅི་ནོག་སུ་ཅི་ནོག་འོ་དོ་ཁེ་ན་ཀ་ཙོགས་ཤིག་འཇུག་ག་ནོག་ཟེར་ན་ཅི་ཧ་ལ་ཅི། ཅི་ཟེར་ན་དང་པོ་ཁེ་ན་ང་ཏང་ཅི་ནོག། ཅི་ཁེ་ན་ང་ཏང་འཇུག་ཡུལ་ཙམ་ཡོད་ཀྱག་ཟེར་ན་ལྔ་ཡོད་ཀྱག། ཅི་ཞིག་ཅི་སྟེ་ཅི་ལ་ཅི་འདྲ་ནང་ཅི་ཕྱིར། ད་ང་ཏི་ཅི་ཞིག་ཟེར་ན་ཅི་དང་པོ་ཧ་ལ་ང་ཏང་ཅི་ཞིག་ཟེར་ན་ཅི་ཟེར་ནོག་ཟེར་ན་ང་ཏང་སུ་ཞིག་དྲི་ཅེས་ས་ལ་ཅི་ཞིག། སུ་ཞིག to ask question ཟེར་ན་སུ་ཞིག་ཅི་དོང་ཞིག་དྲི་ཅེས་ཤིག་ནི་ང་ཏི་ཅི་ཞིག་ཟེར་ནོག། དེ་ཅི་ཞིག་ཡིན་ནམ། ཡུ་ཁེ་ན་ཅི་ཞིག་ཡིན་ནོག། ང་ཏང་སུ་ཞིག་ཀོ་ཤན་ཅོས་ནོག་ལ་ཡུ་ཅི་ནོག་ཟེར་འོ་ཙོགས་ཤིག་ང་ཏི་ཅི་ཞིག་ཟེར་ནོག། དེ་ཅི་ཞིག་རེད་དམ། ཨའོ་ཁེ་ན་ཅི་ཡིན་ནོག་ཟེར་ད་ང་ཏང་སུ་ཞིག་དྲིས་ནོག། དེ་ཙོགས་ཤིག་ཁེ་ན་ང་ཏི་ཅི་ཞིག་ཟེར་ནོག། ཅི་སྟེ་ཟེར་ན་ཁེ་ན་དེ་ཕི་ that's why ཟེར་ཅེས་ཧ་ལ། དེ་ཅི་སྟེ་ཅི་ཨ་གར་ང་ཏི་ཡུ་ཅོ་ན་ཁེ་ན་ང་ཏང་འགྲུབ་པ་ནོག་ཟེར། ཅི་སྟེ་མ་ཤེས་ན་ཡུ་ཅོས་ཏང་ཁེ་ན་ང་ཏང་མ་ཤེས་ན་ཟེར་ཏེ། ད་མང་ཆེ་ང་ཏང་ཅི་སྟེ་ཁེ་ན་ང་ཏང་ཕིའུ་ཅར་ར་ན་ཡུ་ཤ་ནོག། དེ་འདི་སྟེང་ཁེ་ན་ཅི་སླད་ཅི་སླད་ཟེར་ན་ཁེ་ན་ for what purpose ཙོགས་ཤ་ལ་ཀ་པར་པོས་བི་ཁེ་ན་ཅོས་ཏེ་དེ་ཙོགས་ཤ་ཁེ་ན་ང་ཏི་ཅི་སླད་ཟེར་ནོག། དེབ་དེ་ཅི་སླད་བྲིས་སམ། དེབ་པོ་ཁེ་ན་ཁྱེད་དེ་ཅི་ཕི་བྲིས་ཏེ་ཅི་པར་པོས་ཤིག་ཕི་བྲིས་ཏེ་ཟེར་ཏེ་ནོག་ལ། ཡང་གཉིས་པ་ཁེ་ན་ཁྱོད་སློབ་གྲྭ་ཅི་སླད་ཡོང་ངམ། ཁྱེད་རང་སློབ་གྲྭ་ཁེ་ན་ཅི་ཕི་ཡོངས་ཏེ་ཅི་པར་པོས་ཤིག་ཕི་ཁྱེད་རང་ཡོངས་ཏེ་ཟེར་ཏེ་འོ་ཙོགས་ཤིག་ཁེ་ན་ང་ཏི་ཅི་སླད་ཟེར་ནོག། ད་ཅི་འདྲ་ཟེར་ན་ཀ་ཙོགས་ཤིག་ཧ་ལ། For what kind of ཙོགས་ཤིག་ཁེ་ན་ང་ཏི་ཅི་འདྲ་ཟེར་ནོག། དེ་ནི་དོན་ཅི་འདྲ་ཞིག་རེད་དམ། འི་དོན་པོ་ཁེ་ན་ཀ་ཙོགས་ཤིག་ཡིན་ནོག་ཟེར་ཏེ་ནོག་ཧ་ལ། གནས་ཚུལ་ཅི་འདྲ་ཞིག་རེད་དམ། གནས་ཚུལ་པོ་ཁེ་ན་ཀ་ཙོགས་ཤིག་འདུག་ཡ་ནི་འོ་ཙོགས་ཤིག་ཁེ་ན་ང་ཏི་ཅི་འདྲ་ཟེར་ནོག། དེ་ནི་ཅི་ཕྱིར་ཟེར་ན་ང་ཏང་དྲི་ཅེས་ why ཟེར་ཁན་ཙོགས་ཤ་ལ། ཁྱོད་ཅི་ཕྱིར་ཡོང་ང་། ཁྱེད་རང་ཁེ་ན་ཅི་ཕི་ཡོངས་ཏེ་ཟེར་ཏེ་ང་ཏི་ཀོ་ཤན་ཅོས་ཏེ་ནོག། ཅི་ཕི་ཅི་ཕྱིར་ཟེར་ན་ why ཟེར་ཁན་ཙོགས་ཤིག་ཁེ་ན་ང་ཏི་ཅི་ཕྱིར་ཟེར་ནོག། དེ་འདི་སྟེང་ཁེ་ན་ང་ཏང་ཇི། ཇི་ཁོ་ར་ཁེ་ན་ང་ཏང་འཇུག་ཡུལ་ཡང་ལྔ་ཡོད་ཀྱག། ཇི་སྙེད། ཇི་སྲིད། ཇི་ལྟར། ཇི་བཞིན། ཇི་སྐད། ད་ང་ཏི་ཇི་སྙེད་ཟེར་ན་ཁེ་ན་ how much ལ་ང་ཏི་ཀའུན་ཊིང་ཡ་ནི་རྩིས་ཅེས་ཤིག་ཙོགས་ཤིག་ཁེ་ན་ང་ཏི་ཇི་སྙེད་ཟེར་ནོག། ཡ་ནི་དོན་ཇི་སྙེད་ཡོད་དམ། དོན་ཇི་སྙེད་ཅིག་ཡོད་དམ། ཡ་ནི་མི་ཇི་སྙེད་ཅིག་ཡོད་དམ། མི་ཇི་སྙེད་མི་ཙམ་ཞིག་ཡོད་ཟེར་དོ། མི་ཇི་སྙེད་ཟེར་ན་མི་ཙམ་ཡོད་ཟེར་ཏེ་ང་ཏང་ཀའུན་ཊིང་ཧ་ལ་ང་ཏི་ཀའུན་ཊིང་ཅིག་ཙོགས་ཤིག་ཁེ་ན་ང་ཏི་ཇི་སྙེད་ཟེར་ནོག། དེ་ནས་ཇི་སྲིད་ཟེར་ན་ཁེ་ཏེ་ན་ as long as ཧ་ལ། ང་ཏང་དཔེར་ན་ཇི་སྲིད་མ་ཤེས་བར་དུ་སྦྱོང་། ནམ་དག་པའི་ཁྱེད་རང་མི་ཤེས་དེ་དེ་དག་པའི་ཁྱེད་རང་སྦྱོང་ཟེར་དོ་ཧ་ལ། གཉིས་པ་ཁེ་ན་ཇི་སྲིད་མ་གྲུབ་བར་དུ་བརྩོན། ནམ་དག་པའི་ཁྱེད་རང་མི་འགྲུབ་དེ་ན་འདྲ་འདྲ་དག་པའི་ཁྱེད་རང་བརྩོན་འགྲུས་ཅོ་ཟེར་ཏེ་འོ་ཙོགས་ཤིག་ཁེ་ན་ང་ཏི་ཇི་སྲིད་ཟེར་ནོག། As long as། དེ་ནས་ཇི་ལྟར་ཟེར་ན་ཁེ་ན་ in what way ལ་ཀ་ཙོགས་ཤིག་གི་ཝེ་ཞིག་ན་ཅོ་ན་ངའི་རྒྱལ་ལ་ཆ་ནོག། འོ་ཙོགས་ཤིག་ཁེ་ན་ཇི་ལྟར་ཟེར་ནོག། ཇི་ལྟར་བྱས་ན་ལེགས་སམ། ཀ་ཙོགས་ཤིག་ངས་ཅོ་ན་ཁེ་ན་རྒྱལ་ལ་ཆ་ནོག་ཧ་ན། ལེགས་ཟེར་ན་རྒྱལ་ལ། ཀ་ཙོགས་ཤིག་ངས་དེ་ལས་པོ་ཅོ་ན་རྒྱལ་ལ་ཆ་ནོག་ཟེར་དོ། ཡ་ནི་ཇི་ལྟར་སྦྱངས་ན་ཤེས་སམ། ཀ་ཙོགས་ཤིག་ངས་འི་བོ་སྦྱངས་ན་ང་ཏང་ང་ཁེ་ན་ཤེས་ས་ནོག་ཟེར་ཏེ་འོ་ཙོགས་ཤིག་ཁེ་ན་ང་ཏི་ཇི་ལྟར་ཟེར་ནོག། དེ་ནས་ཇི་བཞིན་ཟེར་ན་གཅིག་པོ་ཁེ་ན་ཀ་ཙོགས་ཤིག་དེ་ནང་སོ། ཇི་བཞིན། ཁྱོད་ཀྱིས་གསུང་བ་ཇི་བཞིན་སྦྱངས་ན་ལེགས། ཁྱེད་རང་གསུང་མཁན་པོ་ཁེ་ན་ཀ་ཙོགས་ཤིག་ཅོ་ན་ཁེ་ན་ཀ་ཙོགས་ཤིག་སིལ་ན་ང་བདེ་མོ་ཆ་ནོག་ཧ་ལ། ཡང་དེ་ན་ཙོགས་ས་བླ་མ་གསུང་བ་ཇི་བཞིན་ཉམས་སུ་ལེན་དགོས། བླ་མའི་གསུང་མཁན་པོ་ཁེ་ན་ཀ་ཙོགས་ཤིག་ཁེ་ན་ངས་ཉམས་སུ་ལེན་དགོས་ཟེར་ནས་པྲེག་ཊིས་ཅོ་དགོས། ངས་བླ་མའི་གསུང་མཁན་པོ་ཀ་ཙོགས་ཤིག་ཕོ་ལོ་ཅོ་དགོས། ཀ་ཙོགས་ཤིག་པྲེག་ཊིས་ཅོ་དགོས་ཟེར་ཅེས་འོ་ཙོགས་ཤིག་ཁེ་ན་ང་ཏི་ཇི་བཞིན་ཟེར་ནོག། ཡ་ནི་ཀ་ཙོགས་ཤིག་ཧ་ལ། ཡ་ནི་ཇི་སྐད་ཟེར་ན་ཅི། ན་དེ་ཡི་སུ་ཞིག་ཀོ་ཤན་དྲིས་ཅེས་ས་ལ། མི་དེ་ཡི་མིང་ལ་ཇི་སྐད་ཟེར་རམ། མི་བའི་མིང་ང་ཁེ་ན་ཅི་ཡིན་ནོག་ཟེར་ཅེས་འོ་ཙོགས་ཤིག་ཇི་སྐད་ནོག། ཡབ་ཀྱི་མཚན་ལ་ཇི་སྐད་ཞུའམ། ཇི་སྐད་དོ། ཡབ་ཡ་ནི་ཨ་བ་ལེ་མཚན་ལ་ཁེ་ན་ཅི་ཟེར་ཅེས་ཡིན་ཟེར་ཏེ་ནོག། འོ་ཙོགས་ཤིག་ང་ཏི་ཇི་སྐད་ཟེར་ར་ནོག། དེ་ནས་དེ་སྟིང་ནས་ཁེ་ན་སུ་ཧ་ལ། ད་ང་ཏི་ཅི་ཇི་སུ། སུ་བོ་ཁེ་ན་སུ་ནི་གང་ཟག་ལ་མ་གཏོགས་མི་འཇུག། སུ་བོ་ཁེ་ན་ང་ཏི་མི་མ་ནི་ཡང་གཞན་མ་ནོན་ལི་ཝིང་ཐིང་ཞིག་ང་ཏི་འཇུག་ག་མ་ནོག། ནོན་ལི་ཝིང་ཐིང་ཞིག་འཇུག་ག་མ་ནོག། ང་ཏི་སེམས་ཅན་ཞིག་འཇུག་ག་མ་ནོག། སུ་ཁེ་ན་སིར་མི་གཅིག་གཅིག་པོ་འཇུག་ག་ནོག། གང་ཟག་ཨ་ནི་སིར་མི་མ་ནི་སུའང་འཇུག་ག་མ་ནོག་ཟེར་ནོག། དཔེར་ན་ཁེ་ན་སུ་ཡི་ཟེར། སུ་ཡི་ཟེར་ར་རག། ད་ང་ཏང་སེམས་ཅན་ནི་མི་ཟེར་པ་དེ་ཙོགས་ཤིག་ལ། ད་སུ་ཡི་ཟེར་རག་ཟེར་ན་མི་ཞིག་ཟེར་ཏེ་ནོག། དེ་ཙོགས་ཤིག་ཁེ་ན་སུ་ཡི་ཟེར་ར་རག། སུའི་ལ་ཡོད། སུའི་ལག་ག་ཡོད་ཧ་ལ། མི་ཞིག་ཟེར་ཏེ་ནོག་གི་སུ་ཞིག་ལ་ཅ་ལག་ཞིག་ཡོད་ད་སུའི་ལག་ག་ཡོད། ཡང་དེ་སུ་ཡི་རེད། ཡུ་ཁེ་ན་སུ་ཞིག་སུའི་ཡིན་ཟེར་པ་ཙ་ན་མི་བ་འཇུག་ཟེར་ནོག། དེ་ཙོགས་ཤིག་ག་ཁེ་ན་ང་ཏི་སུ་ཟེར་ར་ནོག། ཡིན་ན་ནང་པོ་འགྲིག་ཟེར་ནོག།